ኦሪት ዘኢያሱ ምዕራፍ 2። ወፈነወ ኢያሱ እምሰጢን ክልኤተ ወራዙተ 70 ዐይን ጽሚተ ወይቤሎሙ ዕርጉ ወረአይዋ ለይእቲ ምድር ወለኢያሪኮሂ። ወሖሩ እልክቱ ክልኤቱ ወራዙት ወበጽሑ ውስተ ኢያሪኮ ወቦኡ ውስተ ቤተ አሐቲ ብእሲት ዘማ እንተ ስማ ረአብ ወኀደሩ ህየ። ወአይድዕዎ ለንጉሠ ኢያሪኮ ወይቤልዎ ናሁ ቦኡ ዝየ ዕደው በሌሊት እምደቂቀ እስራኤል 70 ዐይን ከመ ይርአዩ ብሔረነ። ወለአከ ንጉሠ ኢያሪኮ ኀበ ረአብ ዘማ ወይቤ በልዋ ለረአብ አውፅኢአ ዕደወአ እለ ቦኡአ ኀቤኪአ 70 ዐይንአ እሙንቱሰ ከመአ ይርአዩአ ብሔረነአ መጽኡአ። ወነሥአቶሙ ይእቲ ብእሲት ለእልክቱ ክልኤቱ ዕደው ወኀብአቶሙ ወትቤ ዕደውሰ ቦኡ ኀቤየ ወኢያእመርኩ እምአይቴ እሙንቱ ወእንዘ ዕጽው ኆኅት ወበጽልመት ወፅኡ ውእቶሙ ዕደው ወኢያእመርኩ አይቴ። እንከ ሑሩ ወሑሩ እንከ ፍጡነ ትልውዎሙ ወዴግንዎሙ ዮጊ ትረክብዎሙ። ወይእቲሰ አዕረገቶሙ ውስተ ናሕስ ወኀብአቶሙ ማእከለ ዕፀው ውስተ ህለት ዘውጡሕ። ወዴገንዎሙ ውእቶሙ ዕደው እንበለ ይቢቱ። ወይእተ ጊዜ ዐርገት ኀቤሆሙ ውስተ ናሕስ ወትቤሎሙ አአምር ከመ አግብአ እግዚአብሔር ለብሔር ለክሙ እስመ አምጽአ እግዚአብሔር ፍርሃተክሙ ላዕሌነ ወተመስዉ ኵሎሙ እለ ይነብሩ ውስተ ብሔር እምገጽክሙ እስመ ሰማዕነ ከመ አይበሳ እግዚአብሔር ለባሕረ ኤርትራ እምቅድመ ገጽክሙ አመ አውፅአክሙ እምድረ ግብፅ ወኵሎ ዘገብረ ላዕለ ነገሥተ አሞሬዎን እለ ሀለዉ ማዕዶተ ዮርዳኖስ ለሴዎን ወለዐግ እለ ሠረውክምዎሙ። ወሶበ ሰማዕነ ንሕነ ደንገፀ ልብነ ወኢተርፈ ነፍሰ አሐዱ እምኔነ እምቅድመ ገጽክሙ እስመ እግዚአብሔር አምላክክሙ ውእቱ አምላክ በሰማይ ወላዕሉ ወበምድር በታሕቱ። ወይእዜኒ መሐሉ ሊተ በእግዚአብሔር በከመ ገበርኩ ምስሌክሙ ምሕረተ ከመ ትግበሩ ምስሌየ ምሕረተ ወምስለ ቤተ አቡየ ወተሀቡኒ ተአምረ በጽድቅ ወአሕይዉ ቤተ አቡየ ወእምየኒ ወአኀውየኒ ወኵሎ ቤትየ ወኵሎ ዘዚአሆሙኒ ወአድኅኑ ነፍሰነ እሞት። ወይቤልዋ እሙንቱ ዕደው ነፍስነ ህየንቴክሙ ውስተ ሞት። ወትቤሎሙ ይእቲ ብእሲት አመ አግብአ እግዚአብሔር ለሀገርነ ውስተ እደዊክሙ ግበሩ ምስሌየ ምሕረተ ወጽድቀ። ወይቤልዋ እሙንቱ ዕደው ለእመ ኢያይዳዕኪ በእንቲአነ ንገብር ምሕረተ ምስሌኪ ለእመ አግብአ እግዚአብሔር ለሀገርክሙ ለነ በጽድቅ። ወአውረደቶሙ በሐብል እንተ መስኮት እንተ ቤታ በጥቅም ውእቱ ወትነብር ይእቲ ውስተ አረፍት። ወትቤሎሙ ሑሩ እንተ ደብር ከመ ኢይርከቡክሙ እለ ይዴግኑክሙ ወተኀብኡ ህየ ሠሉሰ መዋዕለ እስከ ይገብኡ እለ ይዴግኑክሙ ወእምዝ ትገብኡ ውስተ ፍኖትክሙ። ወይቤልዋ እሙንቱ ዕደው ንጹሐን ንሕነ እመሐላኪ ዘአምሐልክነ ናሁ ንሕነ ንበውእ ውስተ ጽንፈ ሀገር ወደዪ ዘንተ ፈትለ ቀይሐ ዘለይ ውስተ መስኮት እንተ ባቲ አውረድክነ ወአባኪኒ ወእመኪኒ ወአኀዊኪኒ አስተጋብኢ ኀቤኪ ውስተ ቤትኪ ወኵሉ ዘወፅአ አፍአ እምነ ኆኅተ ቤትኪ ይመውት። ወንሕነሰ ንጹሐን ንሕነ እምዝንቱ መሐላ ዘአምሐልክነ። ወባሕቱ ኵሉ ዘሀለወ ምስሌኪ ውስተ ቤትኪ ለእመ ሞተ ላዕሌነ ኃጢአት ወለእመሰ ከሠትኪ ነገረነ ንጹሐን ንሕነ እምዝንቱ መሐላኪ። ወትቤሎሙ ይኩን በከመ ትቤሉ። ወፈነወቶሙ ወሖሩ ወአሰረት ዝክተ ፈትለ ዘለይ በመስኮት ወወፅኡ ወሖሩ ውስተ ደብር ወነበሩ ህየ ሠሉሰ መዋዕለ እስከ ገብኡ እለ ዴገንዎሙ ወኀሠሥዎሙ ወኢረከብዎሙ ውስተ ፍናዋት። ወገብኡ እልክቱ ዕደው ወወረዱ እምደብር ወኀለፉ ወበጽሑ ኀበ ኢያሱ ወልደ ነዌ ወዜነውዎ ኵሎ ዘከመ ገብሩ። ወይቤልዎ አግብአ እግዚአብሔር ኵሎ ምድረ ውስተ እዴነ ወደንገፁ ኵሎሙ አሕዛብ እለ ይነብሩ ውስተ ይእቲ ምድር እምኔነ።